မင်္ဂလာပါခင်ဗျာဒီပြည်ရန်ကုန်တိုင်းရဲ့ပြည်တွင်းသတင်းတစ်ပတ်ကိုတင်ဆက်ပေးပါမယ်မြန်မာတရုတ်နယ်စပ်ကုန်သွယ်ရေးတွင်ရွာနှင့်မြန်မာကျောင်းဝင်တွေကိုတိုက်ရိုက်အသုံးပြုနေကြပြီဆိုတဲ့သတင်းမှဖြစ်ပါတယ်မြန်မာတရုတ်နှစ်နိုင်ငံနယ်စပ်ကုန်သွယ်ရေးမှာရွှေကနေမြန်မာကျောင်းဝင်ကိုတိုက်ရိုက်အသုံးပြုပြီးတော့ရှောင်းဝယ်လုပ်နေကြပါပြီပြီးခဲ့တဲ့ဇန်နဝါရီလဆယ့်န
ลงงานตื่นเจมหมู่ด้วยเนเน่นี่อักขะแก่ชินิไปมั้ยนอกต่อปกติผิดลามาบ่าลูกมูเซ่สันสบ้ากงสีไดดุริยาองค์กระดาอุเมนติงกะเชียงกงไทม์สโคปเปาะบ่าเลยลอลอเสียอ่ะเนาะจนเราจะมาเสนอเนี่ยซะพี่รอโหบ้าตะมัดท่าได้ไดหมดนี่ทุกอย่างมาได้ไดเนี่ยไอ้ยงเวียนนี่ก็จ่างอยู่ดายะเล่ๆต้องปิ๋นจ้อไว้ๆเสนอก็ท่าได้ไปบ่าเลยบ้าดิแค่ๆนี่ตรงตัวลอลอเสียอ่ะเนาะจนเราก็ แต่บัดเจ็ตบามาก็ภื้นอ่ะเลยบางก็ภื้นน่ะติดต่อติดมาเหมียบ่บามาหมดตะต้องสู้ภื้นอยู่อ่ะอะหลุไดภื้นอ่ะตู้ห่าแกรู้อก็บ่ภื้นเนาะติยุอยู่ยาวกว่าหลุดไม่เอาเนาะตู้ว่าแกรู้ติยุอยู่ตู้กดติดด้วยน่ะมีแต่เค้าเนี่ยบามาก็ภื้นนี่จ้ะไม่ดีจ้ะบามาก็ภื้นน่ะแล้วบางก็มาไม่ปัดไหนตัวนักข่าวรู้เว้ยติยุอยู่อ่ะนี่บามาบีปู่เลยห่าเลยบางก็มาไม่ภื้นไหนตัวนักข่าวนี่ถ้าจะหลุไดเนาะภื้นจ้ะบาดหลุได
ကျွန်တော်ရင်းဝေးရတော့နည်းနည်းလေးတော့ဒီရခမာတော့မလုပ်ဘူးတော့နည်းနည်းပါးတော့ဟိုလောကကံရလာလေးနေနည်းနည်းသိမတွင်ကြတော့လည်းရှိပါတယ်အဲဒီနောက်ပိုင်းမှာကြာရင်တော့ဒါတွေအခြေအနေသွားမယ်လို့ပို့ပြီးတော့ချောမွေးစွာနဲ့အခြေအနေထုတ်မယ်လို့ဆုံးနေတော့မှာပါတယ်တေယောမြန်မာနှစ်နိုင်ငံကုန်သွယ်မှုတွန်းမြင့်နိုင်မှုနဲ့ကုန်စည်စည်းစိမ်မှုမြန်ဆန်ချောမွေးစီတို့အတွက်နှစ်နိုင်ငံကုန်သွယ်ရေးမှာ
ဒီနေ့ကတော့ Bank of China BOC Hong Kong Shanghai Yongwei Industrial and Commercial Bank of China ICBO နဲ့မြန်မာစီးပွားရေးဘဏ်တွေဖြစ်ပေမဲ့တခြားပုံလိကဘဏ်တွေလည်းပါဝင်လာဖို့လိုတယ်လို့ပို့ကုန်သွင်းကုန်လုပ်ငန်းရှင်တွေကထောက်ပြပြောဆိုကြပါတယ် ဒါတော့တရုတ်မြန်မာနယ်စပ်ကုန်သွယ်ရေးနဲ့အရေးအကြီးဆုံးမူဆယ်နယ်စပ်ကုန်သွယ်ရေးလုပ်ငန်းမှာကုန်သွယ်ရေးအနေနဲ့တရုတ်နှစ်သက်ကိုနီးလာတာကတခြားခောက်တူကားတွေအခက်အခဲရှိတာကတခြားအကြောင်းအကြောင်းတွေကြောင့်အယောင်းဝယ်မကောင်းကြပါဘူး။ယောက်ဝယ်မကောင်းဒီဥပဒေကိုကြည့်တော့လေဒီကတော့ကားအဝင်ထွက်ကတအားခက်နေတယ်။အဲ့ဒီအခက်အခဲကြောင့်ရှိတဲ့ကုမ္ပဏီတွေမှာတော့မသွားဘူး။မသွားတဲ့ကားက
အဲ့ကြောင့်ရောင်းဝယ်ရတာစုံပြီးကြပြရရင်တော့အဲ့ဒီလိုမျိုးဒီကူမီတာတောင်ဟောက်လိုကားတွေခက်ခဲရှိတာတောင်ဒါကြောင့်ရောင်းဝယ်ရတဲ့ပြင်းပြင်းကြီးမရှိပါဘူးဒီလိုမျိုးဒီကူမီတာတောင်ဟောက်လိုကားတွေခက်ခဲရှိတာတောင်ဒါကြောင့်ရောင်းဝယ်ရတဲ့ပြင်းပြင်းကြီးမရှိပါဘူးဒီလိုမျိုးဒီကူမီတာတောင်ဟောက်လိုကားတွေခက်ခဲရှိတာတောင်ဒါကြောင့်ရောင်းဝယ်ရတဲ့ပြင်းပြင်းကြီးမရှိပါဘူးဒီလိုမ
ကုန်သွယ်မှုတန်ဖိုးရှင်တန်း200ရှိတယ်လို့တရုတ်တန်ယုံကထုတ်ပြန်ထားပါတယ်ခင်ဗျာ။